ກາດສວນລຸມສີເຢັນໆ ຄັບພີ່ນ້ອງ, ບໍ່ເຢັນປານໃດດອກ ປະມານບ່າຍ 3 ຫາຍ່າງຫຼິ້ນ ມາພັກຜ່ອນຢ່ອນໃຈ ຍ່າງເອົາບັນຍາກາດມາໃຫ້ພີ່ນ້ອງເບິ່ງຄັບ. ມາເບິ່ງປານຳກັນນີ້ພີ່ນ້ອງ. ໂອ້ ມີແຕ່ໂຕໃຫຍ່ໆ ເຫັນບໍ່? ໂອ້ ເຕັມເລີຍ. ໂອ້ ປາປາກເດ້ນີ້ ປາປາກກໍມີ ປານິນກໍມີພີ່ນ້ອງ. ນີ້ເຫັນບໍ່? ມີແຕ່ໂຕໃຫຍ່ໆ. ໂອ້ ນີ້ປາປາກໃຫຍ່. ໂອ້ ເປັນຕາອອນຊອນອີ່ຫຼີ. ປາປາກ ມີທັງປາປາກ ປານິນ. ໜອງນີ້ປາຫຼາຍ ນັ່ງໄດ້. ຈັກໜ້ອຍກໍງານກາຊາດເຕັມເບິດ ຮ້ານເຕັນເຕັມເບິດແຖວນີ້ ຂອງກິນ ຈັບສະຫຼົງຈັບສະຫຼາກ ໄດ້ລົດໄດ້ທີວີ ຕູ້ເຢັນ ໂອ້ຍ ຫຼາຍ ຍ່າງຈົນຫຼົງທາງພຸ້ນລະພີ່ນ້ອງເອີຍ. ຄັນໃຜເຄີຍໄດ້ມາກໍຊິຮູ້ດີ ງານກາຊາດຢູ່ສວນລຸມ. ຈັກໜ້ອຍນີ້ລະ ມໍ່ໆນີ້ລະ ດຽວຊິມາຖ່າຍໃຫ້ເບິ່ງອີກ. ສວນລຸມນີ້ກໍເປັນສວນທີ່ວ່າໃຫຍ່ເດ້ພີ່ນ້ອງເອີຍ ກວ້າງໃຫຍ່ ມີໜອງ ມີຕົ້ນໄມ້ຫຼາຍ ສົມຊື່ວ່າສວນນັ້ນລະເນາະ. ຍ່າງເບິດມື້ກໍ ແລ່ນເບິດມື້ກໍບໍ່ອ້ອມ ບໍ່ເບິດດອກ. ຝຣັ່ງກໍມາຍ່າງມານັ່ງຫຼິ້ນຕາກແດດ ຮ້ອນບໍ່ຮ້ອນ ນັ່ງຕາກແດດ. ສັງເກດເບິ່ງໂລດ ຝຣັ່ງຊິນັ່ງຕາກ